መርሐባብኩም ሰኒ ወዕላም ወሰኒ ማስያም ሓይሳም ወሓይሳት መተቅበለት ምን እሊ እንዴ ትሌኮ እግለ ሰዓት ለዳለ አክባር እግል ልቀድምኩም ቱ። ሰልፍ ለአበይ ርእስ ለአክባር። ሐረስቶት ምዴርየት ድባርዋ ሕሩይ ዘሪ ዐተር ወሰበር ተህየበው። እት ምዴርየት ናቅፋ ወራታት ማይ ወትርበት ልሰርገል ሀላ። መድረሰት ዳቄ ጽንዓ ሰደይት ረክበት። እት ሱዳን አጀኒት ምን አግሎ ተዕሊም ሕሩማም ክም ህለው ሸረሐ። ሐረከት ሐማስ ስታት አሜሪካ አትዐገበት። ሕኩመት ኒክራጓ ምን ሕኩመት በረ ላተን መነዘማት ምን ሽቁል አብጠረት። ተፋሲሉ እግል ንትዐዴ። መፈወድየት ንዋይ ወዘሪ እግል 16 እዳረት ደዋይሕ ምዴርየት ድባርዋ ዝያድ 340 ኩንታል ሕሩይ ዘሪ ዐተር ወሰበር ሀበት። እተ ሽቁል ለሻረከው አንፋር ለመፈወድየት አሰይድ መሰረት ወአሰይድ መድሃኔ ገብረ መስቀል እግል ኤሬና እተ ሀበዋ ሐብሬ፣ ሀዳፍ ለበቃዐቱ ለተአከደ ዘሪ እተይ ቅዙር ወመክሰብ እግል ልርከቦ ክምሰልቱ ወደሐው። ሐረስቶት እብ ጀህቶም ምስል ለህሌት ከረም ሰኔት ለዘሪ ዲብ ወቅቱ ክምሰል መጽአዮም እንዴ አሸረው፣ እግል ዐቦት እተዮም ክምሰል ሻቆ አከደው። መፈወድየት ዘሪ ወንዋይ ቀደም እላመ፣ እግል ሐረስቶት ምዴርየት ድባርዋ እብ ሕድድ ድፍዕየት ትራክተራት ሃይበት ክምሰል ዐለት ለልትፈቀድ ቱ። እት ምዴርየት ናቅፋ እግል ዳፍዖት መሸርሸር ትርበት ወራታት ዐቂብ ማይ ወትርበት ልሰርገል ሀላ። ለመዓወነት መክተብ ሐርስ እዳረት ምዴርየት ወእዳረት ደዋይሕ ቃትረ ሻካ ወፊዴልፔ ገብእ ለሀላ ወራታት ሽቅየት አክርት ወአሸርዓት ሕፈር ሐፊር ወሸትል ለከምክም ቱ። መስኡል ዕጨይ ወሐይዋናት ከደን ምዴርየት ናቅፋ አሰይድ ተስፋ አለም ዘውድ እብ ጀህቱ፣ እብ ዓመት ሐድ 30,000 መትር አሸርዓት ክምሰል ሸቀ፣ 51,000 ሕፈር ክምሰል ተሐፈረ፣ ዝያድ 20,000 ሸትል ክምሰል ተከለ እንዴ አሸረ፣ ለሸተለ ሸትል እግል ልትዐቀብ ዶር ምጅተማዕ ምህም ክምሰልቱ አከደ። ቃይድ ላተ ሸቁል ለሻረከት በጠሎኒ ተክኤ ተስፋጼን እግል ኤሪና እተ ሀበየ ሐብሬ፣ ለበርናምጅ እት ዐማር እብ ዓመት ዲብ ዐቂብ ማይ ወትርበት እብ ፍንቲት መጦር ሸዕቦም እንዴ ገብአው ሸቁሎም ክምሰል ለሐቡሮም ሸርሐ። ለፊራሮ እስክ ለመጽእ ወርሕ ሰብተምበር ክምሰል ተአተላሌ ለሐብሬ እብ ተውሳክ አትአመረት። መድረሰት እብትዳእየት ወምግበይት ደረጀት ደቂ ጽንዓ 4,000 ናቅፈ ሰደይት አላት ተዕሊም ክምሰልሁመ 10,000 ናቅፈ ሰደይት ማል ረክበት። ለእብ ዓኢላት መርሑም ሰለሙን ብላታ ካሕሳይ ለገብአት ሰደይት መክሬ ክትበት፣ ከራሲ፣ ጣውላት ወብዕድ ከምክም። ዳይሬክተር ለመድረሰት ሙደርስ ተስፋልደት ሀይለ እተ ሀበየ ሐብሬ፣ አህምየት ናይለ መድረሰት እተ ደዋይሕ እንዴ አሸረ፣ ለትረከበት ሰደይት ዲብ አዳቀቦት ድሪስ ወአድረሶት ለቡቱ ዶር ሸርሐ። ምን ልጅነት ለመድረሰት ኮሎኔል ዘወንጌል ናላዊ እብ ጀህቱ፣ ለገብአት ሰደይት እንዴ ሐማዳት ሙስተቅበል አሳናይ ብና ሸባቢክ ወከሌብ እግል ልግባእ በርናምጅ ክም ሀላ አከዳ። መስኡል ክደማት ተዕሊም ምዴርየት ድባርዋ ሙደርስ ዘሙይ መንግስተአብ ሄኒ፣ አግቡይ ደሪስ ወአድረሶት እግል አዳቀቦት ለገብአት ምስዳር ዲብ ብዕድ እግል ትትዐዳ አትፋቀዳ። መድረሰት እብትዳእየት ወምግበይት ደቂ ጽንዓ ምን ድባርዋ ሐድ 20 ኪሎ ሜትር እንክር ግብለት ለህሌት ዲብ ገብእ፣ እግል ዐዶታት ጨዓት፣ ጸንዓቶ፣ ዐዲ በሊሒ፣ ዐዲ ንህባይ ወዐዲ ሐርቦ ክድመት ለተህይብ መድረሰት ተ። እት እዳረት ደዋይሕ ዐሊ ግድር ምስል ከረም ዝህረት ጥጋዕ እግል ዳፍዖት ዲብ ነዳፈት ድዋር ለረከዘት ጌዋ ገብእ ህሌት። መስኡለት ለእዳረት ደዋይሕ አሰይደ አክበረት ዮሴፍ እግል ኤሪና እተ ሀባተ ሐብሬ፣ ለኬዋ ጫጮት ለትፈረ እቱ ሕፈር ዳፈኖት ክምሰልሁመ እግል ሐረከት እገር ወመካይን መሻክል ጋብአት ለዐለት ገበይ አስነዮት ክምሰልቱ ሸርሐት። እተ ሸቁል ዲብ ክል አምዕል ሐድ 350 ነፈር አዳም ወሐድ 300 ካሮታት ሻርኮ ህለው። ስካን እብ ጀህቶም እግል ዳቀብለ ሸቁል ሰደይት ማሽነሪ እግል ትትሀየቦም ፋነው። ዋልዴን ዲብ ተርብየት ጀኒዶም ዶር እግል ለአግዱ ቃይደት ራብዓይ መርከዝ ፖሊስ አቅሊም ምግብ ካፒተን ሰምበላዊት ረዳእ ዮም 10 አጎስት ምስል ስካን ምዴርየት ዕዳጋ ሐሙስ እተ ወዴቱ ህድግ ላኬት። ሽቁል ፖሊስ ዳፍዖት ምን ጀረይም ክምሰልቱ ጀረ ምን ገብእ ህኒ እስክ ዔቅባይ ቃኑን ሓለፎት ክምሰልቱ እንዴ አሸረት፣ እት ዳፍዖት ዐገብ ወጀረይም ወአድመኖት ሰላም ወመስኩበት እተ ገብእ ጅህድ መሻረከት ስካን አህምየት ክምሰልባ ወደሐት። እተ ሐልፈው ስስ ወሬሕ እተ መርከዝ 87 ጀረይም ወ114 ዐገብ ክምሰል ሰጀለ እንዴ ሐበረት፣ መትዓዋን ፖሊስ ወሸዐብ ሰኒ ምንመ ሀላ፣ ዝያድ እግል ልጠቀብ ክምሰል ወጅብ ሸርሐት። አህምየትለ ተዕቢኣት ለሸርሐት ምዲረት ምዴርየት ዕዳጋ ሐሙስ አሰይደ ሳልሐ መሐመድ ዐሊ እብ ጀህታ፣ ሸዐብ መዓወነቱ ምስል ፖሊስ እንዴ አተረደ ዲብ ፈድሖት ጀረይም ዶሩ እግል ልቀድም ፋኔት። መሽተረከት እተ ሀበው ረአይ፣ እግል ሙጅርሚን ለልትሀየብ ፍርዲ ልርሄ ሰበት ሀላ እግል ልትርኤ ክምሰልሁመ ፖሊስ እግል ሰደይት እተ ልትላኮም እቱ ወክድ ሻፍግ በሊስ እግል ልትሀየቦም ፋነው። ራብዓይ መርከዝ ፖሊስ አቅሊም ምግብ እግል ምዴርያት ዕዳጋ ሐሙስ፣ ማይ ተመናይ፣ ፓራዲዞ ወገሌ ክፋል ምዴርየት ጸጸራት ክድመት ለልሀይብ መርከዝ ቱ። መክተብ ውዛረት ዐመል ወደሐን እጅትማዕየት ምዲርየት ገልዓሎ ዲብ መደረት ክሽቦ አንሳት ውህዳይ ተሐት ዕምር ወብዕድ ዴራይ ለመድ ለረከዘት መሓደረት ነዘመ። እተ መሓደረት ዓፍየት እጅትማዕየት ዐቅል ወመደረት ህዳይ ተሐት ዕምር ወክሽቦ አንሳት ክምሰልሁመ ሕቁቅ አጀኒት ወአንሳት ለከስስ ሸርሕ ሰብ ምህነት ተሀየበ። መስኡለ መክተብ አሰይድ መሐመድ ዐብዱ እግል ኤሪና እተ ሀበየ ሐብሬ፣ ሀደፍለ መሓደረት እምር ወፈዛዐት እንዴ ዜዳ ምጅተማዕ እብ ዓመት ወእት አንሳት ለልትርኤ ፍንቲት እግል ሳወዮት ክምሰልቱ ወደሐ። መሽተርከት እብ ጀህቶም እተ ገብእ ለሀለ ጅህድ ሕበር እብ ክለ መቅደረቶም ክም ሸቁ አከደው። ሙዲርለ ምዲርየት አሰይድ መሕሙድ እብራሂም ለልትሀየብ መሓደራት ወተዕቢያት ዲብ ድንጉር ዓዳት ወፍክር ዶር ክምሰልቡ እንዴ አሸረ፣ እተ ገብእ ለሀለ ጅህድ ዶር መዓያ ምህም ክምሰልቱ ሸርሐ። እምበል እሊ፣ እብ መክተብ ዶር መዓያ ዲብ ሸነኮት ዴራይ ለመድ እግል ወቀሎት ለሰዴ ተእሂል እግል አንፋር ልጅነት መንገፎ እም ወጅና ክምሰል ተሀየበ ወኪል ኤሪና ሐበረ። ነፈር ፈሬዕ ውዛረት ዐመል ወደሐን እጅትማዕየት አቅሊም ምግብ ሐን መራቀበት ምስኩናም ገዲመት ምናድለት ሶፍያ እድሪስ መሐመድ ዑመር ዲብ 61 ሰነት ምን ዕምረ አስተሸደት። እት ሰነት 1975 ዲብ ቅዋት ሸዐብ ሕርየት ኤሪትርያ ለትሓበረት ምናድለት ሶፍያ፣ እስክ ሕርየት እግል ሸዐበ ወወጠነ መሰባል ለከድመት ምሔርበይት ተ። ዓደት ቀብረ ዮም 20 አጎስት አልዐስር ዲብ መቅበረት ሹሀዳ አስመረ ተመት። ፈሬዕ ውዛረት ዐመል ወደሐን እጅትማዕየት አቅሊም ምግብ እብ እስትሽሃድ ምናድለት ሶፍያ እድሪስ ለሰመዐ ሐዘን ዲብ ሸሬሕ፣ እግል ዓኢላተ ወናይ ንዳል መልህያመ ኤማን ወሰብር ለሀበኩም ትብል። አኮለ መትዐደይት አክባር ካርጅ። እት ሱዳን እበ ለአተላለ ሀላ ደግሽ ዝያድ 17 ሚልዮን እጀኒት ምን ዐግሎ ተዕሊም ራይማም ክም ሀለው ተቃሪር መነዘመት መጅልስ ቅራን አትአመረ። እብ ሰበትለ ዝያድ 16 ወሬሕ ዋዲ ለሀላ ደግሽ ዝያድ 5 ሚልዮን እጀኒት ክምሰል ሸዕተረው ወገሌ አብያት መዳርስ ክምሰል ደብአ ለተርፈ ሄኒ መሸዕተሪን ክምሰል ህለው እቱ ተሐበረ። ለሐርብ ለአተላለ ሰበት ሀላ፣ እስክ እለ ለትነሰአት ምስዳር ለትመቃርሐ ሰበት ኢኮን ሐል አሳሲ እግል ልምጸእ ኢአቃድረ። እምበል እሊ፣ ገሌ ድወል እግል መዓረደት እበ ወድያሁ ለሀላ ሰደይት እግለ ሓለት ዝያድ ከይልመ ክም ሀላ ልሸረሕ ሀላ። ሓለት ሱዳን መነዘመት መጅልስ ቅራን እንደ አሻረከ፣ ድወል ግዋሬ ለሔሰ ሐል እግል ልርከብ ክምሰል ቀድር ሕኩመት ኤሪትርያ ሻርሐት ክምሰል ዐለት ለልትፈቀድ ቱ። እበ ዲብ ወርሕ አብሪል 2023 ለአተላለ ደግሽ ሐድ 16,000 ነፈር ክምሰል ሞተው ወሚልዮናት ለልትዐለቦ ክምሰል ሸዕተረው ተቃሪር መነዘመት መጅልስ ቅራን ለሐብር። አሜሪካ እት ቅጣዕ ቃዛ አትካራም ዛብጥ እግል ልግባእ ተህይቦ ለህሌት ትሉሉይ ስታት፣ እስራኤል ህጁማት እግል ተአተላሌ ወክድ ወበክት ለልሀይብ ክምሰልቱ ሐረከት ሐማስ አትዐገበት። ዮም 19 አጎስት ምስል ርኢስ ውዘራእ ቤንያሚን ኔተንያሁ ለሀድጋ ወዚር ካርጅየት አሜሪካ አንቶኒ ብሊንከን፣ እስራኤል እግል ሐዲስ ስታት አትካራም ዛብጥ ክምሰል ከበተቶ እንደ ሸርሐ፣ ክልኢቶም ጀሃት እግል ፈዓልየቱ እግል ልጀህዶ ላከ። ምናተ ለስታት እግል እስራኤል ወአሜሪካ ለለከስብ ወእግል ፈለስጢኒን እት ሐዲስ መሻክል ለሸምም ክምሰልቱ ሐረከት ሐማስ ሻርሐት ህሌት። እስራኤል ዮም 20 አጎስት ዲብ መዲነት ካን ዩንስ እተ ህለ መአሰሳት ዓፍየት ወተዕሊም ለወዴቶ ህጁም ሐድ 60 ነፈር ክምሰል ቀተለው ለአሸረት ሐረከት ሐማስ፣ አሜሪካ ምነ ህጁም አዜመ ለትቀድሞ ለህሌት ስታት እግል ስም ክምሰልቱ አፍሀመት። እት ደንጎበ ሰነት 2023 እግል እስራኤል ሐድ 18 ቢልዮን ዶላር ሰደይት ዕስክርየት ለወዴት አሜሪካ፣ እግል ዝያድ ሰደይት ዱሊት ክምሰል ህሌት ልትሐበር። ሕኩመት ኒካራግዋ እግዳ መሻክል ቀበት ደውለታ ክምሰል ዐለያ ለሸርሐተን ምን ሕኩመት በረ ላተን ዝያድ 1500 መነዘማት ወራታተን እግል ለአትካርመ ቀረረት። ለመአሰሳት ፈንጨጋር ወአትባዳይ ለለአትናይት ወራታት ወድያ ክምሰል ዐለያ እንደ አሸረት፣ ለሕኩመት እለ ምስዳር እላቱ ለነሰት። ሕኩመት ለደውለት ቀደም እለ ዝያድ 4000 ምን ሕኩመት በረ ላተን መነዘማት ማንዐት ክምሰል ዐለት ተቃሪር ለአፍህሞ። ርኢስለ ደውለት ዳንኤል ኦርቴጋ ገሌ ምነ መነዘማት ምስል አሜሪካ እንደ ተዓወናየ ዲብ ደውለቱ ወራታት ጀሳሰት ወድያ ክምሰል ዐለያ ሸርሐ። አሜሪካ ዲብ ረአስለ ደውለት ናይ ብሕታ ኢቃኑናይ መኔዕ ዋድየት ክምሰል ህሌት ተቃሪር ለአፍህሞ። ከበር እንደ አትመምኮ ቀደም እሳረሕ ምንኩም እግዳ አርእስ አክባር እብ ድግማን። ሐረስቶት ምዲርየት ድባርዋ ሕሩይ ዘሪእ ዐተር ወሰበር ተየበው። እተ ናቅፋ ወራታት ማይ ወትርበት ልሰርገል ሀላ። መድረሰት ዳቄ ጽንዓ ሰደይት አላት ተዕሊም ረክበት። እት ሱዳን፣ እጀኒት ምን ዐግሎ ተዕሊም ሕሩማም ክም ሀለው ሸረሐ። ሐረከት ሐማስ ስታት አሜሪካ አትዐገበት። ሕኩመት ኒካራጓ ምን ሕኩመት በረ ላተን መነዘማት ምን ሽቁል አብጠረት። ናይ ዮም ምሴት አክባር ትግረይት እትለ ታምም ሀላ። ምስል ለተለ በርናምጃት ምሴት ኬር ወበርከት።